ଭାଇଜାନାସ, ଆମର ଗାଁନେ ତ୍ରିପୁରା ଯିବାର ଲୋକ୍ ମାନେ ଟୋକି ମନକେ ମନା କରଲା, ବ୍ୟାନ୍, ବ୍ୟାନ୍ ହେଇଗଲା। ଇଟା ମନକେ ବ୍ୟାନ୍ କରା, ନାଟ ମନକେ ବ୍ୟାନ୍ ନାଇଁ କରା। ତ ଆମର ଗାଁନେ କାଁ ହେଲା ଜାନାସ, ଆଜି ଗୋଟେ ମିଟିଂ ରଲା, ମହାସଭା ଗୋଟେ ରଲା। ତ ସେ ଜାଗାନେ ଡିସାଇଡ୍ କରଲା ଯେ ସିଆନ ମନ ଆମର ଗାଁର ଟୋକି ମନ ଏତର ବାହାରେ କାମ କରବା କାଜେ ନାଇଁ ଯିବା, ତ୍ରିପୁରା ବାଟେ କି ବଙ୍ଗାଳୀ ଗାଁ ମନେ କି ଆମର ଗାଁନେ ଏକା ଯେତେ କାମ କରବା, ଆମର ଗାଁନେ କରବା। ଯଦି ସେ ମନକେ ଯଦି ଗାଁନେ କାମ ନାଇଁ ମିଲିଛି, ତ ସାଇଡ୍ ଗାଁନେ ଯାଇକରି କାମ କରିପାର, କିନ୍ତୁ ବାହାରେ ନା ଯାଅ। କାହିଁକି ତ୍ରିପୁରା ବାଟେ ଯାଇକରି ବହୁତ ଲୋକର ଲାଶ ଆଇଲା, ଡେଡ୍ ବଡି ମନ ଆଇଲା। ସେମାନର ଡେଡ୍ ବଡି ସଙ୍ଗେ କାଁ ହେଲା, ସେ ବାଟେ କେନ୍ତି ହେଇକରି ମରଲା, ସେମନ ସହିତ ବଳାତ୍କାର ତ ନାଇଁ ହେଇଛି, ସେମାନର ଇଜ୍ଜତକେ କୋନି ନାଇଁ ତ ନେଅ, ଏନ୍ତି କିଛି ନାଇଁ ଜାନୁ ଆମେ। କିନ୍ତୁ ଆମକେ ସେ ବାଟେ ଡେଡ୍ ବଡି ପଠାଇ ଦେଲା। କି ସେ ବାଟେ ଖାଇ ଅଛି ଆମେ ନାଇଁ ଜାନୁ। ଆରେ ଆମର ଏରିଆର ବହୁତ ଟୋକି ମନ ତ୍ରିପୁରା ବାଟେ କାମ କରବା କାଜେ ଗଲା, ଯାଇକରି ସିବାଡ଼ଲୁ ସିବାଡ଼ ଫେରାର, କୋନ ତାମିଲ ସଙ୍ଗେ, କୋନ କାଏ ପିଲା ସଙ୍ଗେ, ମାନେ ଅଲଗା ଅଲଗା କାଷ୍ଟର ପିଲା ମନ ସହିତ ଫେରାର, ଘର ବାଟେ ମିଶା ନା ଆସେ। ତ ଭାଇ, ତମେ ଆମର କୋରାପୁଟରେ ନବରଙ୍ଗପୁର ନେ ନାଟ କାଜେ ଝଗଡ଼ା ହଉଛେ ଯେ ନାଟକେ ବ୍ୟାନ୍ କରବୁଛେ, ଏ ଗ୍ରୁପ ନାଟକେ ବ୍ୟାନ୍ କରା, ଏ ଗ୍ରୁପ ନାଟକେ ବ୍ୟାନ୍ କରା। ତ ଭାଇ, ମୁଇଁ ସବୁ ଲୋକକେ ଗୋଟେ କଥା କହିବି ଯେ ତମର ଗାଁନେ ଯଦି ଟୋକି ମନ ତ୍ରିପୁରା ବାଟେ ଯିବା ଅଛି, ସେମନକେ ମନା କରା, ସେମନକେ ବ୍ୟାନ୍ କରା ଯେ ନା ଯାଅ ଗାଁକେ ଛାଡ଼ିକରି ବାହାରେ କାମ କରବା କାଜେ। ଗୋଟେ ପିଲା ଲୋକ ଯାଇଛେ ତ ଠିକ୍ ଆଏ, କିନ୍ତୁ ଗୋଟେ ଟୋକି ବାହାରେ ଯିବାଟା ବହୁତ ଖରାପ ଆଏ। ଜାନାସ ତ ଆଜିକାଲି ଦୁନିଆରେ ଟୋକି ମନକେ କେନ୍ତି ହେଇଛେ, କିଏ ନଜର ନେ ଦେବା ଇଜ୍ଜତ, କିଏ ଖରାପ ନଜର ନେ, କାହା ସହିତ ରେପ୍ ହେଇଯାଇଛେ, କାହାକେ କଣ ଜବରଦସ୍ତି କରବା ଇଚ୍ଛେ, କଣ କେତେ ଟୋକି ମନ ସହିତ କେତେ ପ୍ରକାର ପ୍ରୋବ୍ଲେମ ହେଇଛେ। ତ ତମେ ତମର ନିଜର ମା, ବେଟି, ବହିନ କହେବା ଜନ ଜନ କି ଇଟା ମନ ଅଶ୍ଳୀନତା ନାଟକେ ଦେଖି ନା ପାରତ, ମା ଭଉଣୀ ବସିକରି ଦେଖି ନା ହେ। ତ ସେ ମନକେ କହିବି ଯେ ତମର ପିଲା ଝିଲା ମନକେ ଦେଖା ଯେ ବାହାରେ ତ୍ରିପୁରା ବାଟେ ଯିବା କାଜେ ନାଇଁ ଦିଆ, ନାଟ କଥାକେ ଛାଡ଼ି ଦିଆ। ଯେ ନାଟ ଯାର ପସନ୍ଦ ଯେନ୍ତି ନାଟ ଦେଖବା, ଯାର ଇଚ୍ଛା ସେନ୍ତି ନାଟ ଦେଖବା। ଯାକେ ଯଦି କିସ୍ ଫିସ୍ ଦେଖବାର ନି ଆଏ ତ ସେ ନାଟ ଦେଖବା କାଜେ ନା ଯାଅ। ଯଦି ପୁରାନ ନାଟ ଗାନେ ହେଇଛେ ତ ଯାଅ, ଆରେ ଅଶ୍ଳୀନତା ନାଟ ଦେଖବା କାଜେ ନାଇଁ ପଠାବା। ଆରେ ତ୍ରିପୁରା ଯିବାଟା ବ୍ୟାନ୍ କରିଦିଆ, ଯେ ଚେନ୍ନାଇ ବାଟେ କାମ କରବା କାଜେ ଟୋକି ରାଶି ମନ ନା ଯାଅ, ଯେତକି ଯିବା ଯଦି ପିଲା ମନ ଯାଅ। ଆରେ ନାଟ ବିଷୟ ନେ ଝଗଡ଼ା ହେବାଟା ଠିକ୍ ନୁହେଁ। ତ ନାଟ ଯେନ୍ତି ଚାଲଲା ଯେ ଚାଲୋ। ଆଗର ଦିନେ ଚାଲତେ ରହଲା ପୁରାନ ନାଟ, କିନ୍ତୁ ଏବେ ଦିନେ ପୁରାନ ନାଟ ଦେଖବା ଲୋକ ଅଛତ, ବହୁତ ଲୋକ ଦେଖବା ଅଛତ, ଦେଖ, କିନ୍ତୁ ପିଲା ମନକେ ଏବେ ସାମାଜିକ ନାଟ ଦରକାର। ତ ସାମାଜିକ ନାଟ ଦେଖବା କାଜେ ଦିଆ ଯେ ତମର ଦିନ ଗଲା, ବୁଢ଼ା ମନ ଯେନ୍ କି ସିଆନ ସିଆନ ମନ ଅଛତ, ଖରାପ ନା ଭାବବା, ସେଇସା ନା ହେବା ଯେ ତମର ଦିନ ରହଲା, ସେ ଦିନ ଗଲା ବେ, ଏବେ ଆମର ଦିନ ଆଏ, ତ ଆମର ହିସାବ ନେ ଆମକେ ନାଟ ଦେଖବା କାଜେ ଦିଆ, ବ୍ୟାନ୍ ନାଇଁ କରା। Thank you. ଜୟ ସେବା, ଜୟ ଜୁହାର।